সখিল মানেনি আলোই বৌলা হ্যালো মোজারা শ্রাবণী সাদরিজিমা আলি সাঙ্গ হ্যালো মারাধনে শুনেছে না হ্যালো সখিল মানেনি মোজারা শ্রাবণী সখিল মানেনি মোজারা শ্রাবণী ঝরি যায় মো ফুল পরি রঞ্জনা মো ফুল কুমারী ঝরি যায় মো ফুল পরি হো রঞ্জনা মো ফুল কুমারী লগলি বয়স করিলা বেহস লগলি বয়স করিলা বেহস করিলা ফুলরি কাউরি রঞ্জনা মো ফুল কুমারী করিলা ফুলরি কাউরি হো রঞ্জনা মো ফুল কুমারী আলি সাঙ্গমানি হ্যালো তমনি মনে ধনে শুনুছ না হ্যালো এ সখী হ্যালো বরস বারমাসি বয়স মো সতরা মধুর গীত গাই অধীরে মো অধীরা বরস বারমাসি বয়স মো সতরা মধুর গীত গাই অধীরে মো অধীরা শরীরে রঙ দিলা রঞ্জনা মো ফুল কুমারী শরীরে রঙ দিলা বলি হো রঞ্জনা মো ফুল কুমারী আলি সাঙ্গমানি আলি বৌলামানি হ্যালো তমে মানে তো জানিছ ମୁଁ ହେଉଛି ଧର୍ମନଗରୀର ରାଜା ଧର୍ମାଶୋକଙ୍କ ହଳିଆଳ ନନ୍ଦିନୀ ମୋ ନାଁ ହେଉଛି ରଞ୍ଜନାରେ ସାଙ୍ଗ ହ୍ୟାଲୋ ବାଲ୍ୟକାଳରେ ମୋ ମାତୃହୀନ ମା ସ୍ନେହ ମମତା କ'ଣ କିଛି ମଧ୍ୟ ମୁଁ ଜାଣିନି ହେଲେ ମୋ ପିତା ହେଉଛନ୍ତି ମୋ ପାଇଁ ସବୁ କିଛିର ସାକ୍ଷୀ ଆରେ ସାଙ୍ଗମାନେ ହ୍ୟାଲୋ ଆଜି ତମାନେ କିଛି କହିବନି କିଲ ଆରେ ଜିମା ହ୍ୟାଲୋ ଆମମାନେ ନା ତୁମକୁ ନିଶ୍ଚୟ କହିବୁ ଲୋ ଜିମା ସତରେ ହଁ ତାହେଲେ କୁହ ନା ସାଙ୍ଗ ଆଲି ଆପା ହଁ ସତରେ ଶୁଣିବ ଇମା ତମେ ମାନେ ହେଉଛ ମୋ ପିଲାଦିନର ସାଙ୍ଗ ତମାନଙ୍କ କଥା କ'ଣ ମନ ଶୁଣି ରହିପାରିବି କୁହ ନା ତାହେଲେ ମନ ଦେଇକି ଶୁଣଲୋ ଠିକ ଅଛି ରେ ସାଙ୍ଗ ए झरा बना झरन पानी झरझरी कर झरती झरा बना झरन पानी झरझरी कर झरती तुम्हारे अंगा सिंधी गले ना झापता किसी ଆଲେ ସାଙ୍ଗ हेलो ଇମା ଏସବୁ କ'ଣ କହିଯାଉଛ ଲୋ ସତରେ ମୁଁ କିଛି ମଧ୍ୟ ବୁଝିପାରୁନି सतरे बुझी पारना ନା ବାବା ନା जिमा ହ୍ୟାଲୋ ଆମେ ନା ଏ ପର୍ଯ୍ୟନ୍ତ କିଛି କହିନି ମ କେମିତି ବୁଝିବ ଯେ ତମେ ଏ ସାଙ୍ଗ ତାହେଲେ ବୁଝେଇକି କୁହ ନା ତାହେଲେ ମନ ଦେଇକି ଶୁଣଲୋ ଠିକ ଅଛି ବାବା ଠିକ ଅଛି ତୁମେ ଲାଜ କୋଲି ସୁନା ଗୋରେ
বাজারে ঝুরিল अटमाल के चालू थी सा तुम्हें ठुमका मारी लो এমা আরে সাঙ্গମାନେ এমা हेलो କଣ କହି ଯାଉଥିଲେ ସାଥରୀ କିଛି ମଧ୍ୟ ବୁଝା ପଡୁନି ସାତରଜିମା ହ୍ୟାଲୋ ହେଲେ ଜିମା ହଁ ତମେ ନା ସବୁ ବୁଝିକି ଏମିତି ନ ବୁଝିଲା ପରି କାହିଁକି ହଉଛ ମ ନା ବାବା ନା ଆରେ ସାଙ୍ଗ ହ୍ୟାଲୋ। ସାଥରୀ ବାବା ମୁଁ କିଛି ମଧ୍ୟ ବୁଝିପାରୁନି ସାତରଜିମା ହଁ ପରା ହେଲେ ଜିମା ହଁ ଆହୁରି ଅଛି ଲୋ ଜିମା ସାଥରୀ ହ୍ୟାଲୋ। ଆରେ କୁହନା अरे अपा ହଁ ठीक मन देखी सुने ना सब बुझी बाबा ସତ କହୁଛ ନା हाँ ଖାଲି ବୁଝିକି କୁହନା अरे सोला बयसी गजरा कासी पद्मा फूला पारी मुहा रसिया देखी बाबू जके देखी मेरे तुझा तपाना सोला बयसी गजरा कासी पद्मा फूला पारी मुहा रसिया देखी बाबू जके देखी मेरे तुझा तपाना भगवानी साथे राजवानी साथे अपतारा पानिरो राजवानी साथे अपतारा पानिरो अटा मार के चालू ठीक तने ठुमका मारिरो अटा मार के चालू ठीक तने ठुमका मारिरो
ସାଙ୍ଗ ଏ ସଖୀ ହ୍ୟାଲୋ ଏମିତି କ'ଣ ପାଇଁ କହିଯାଉଛ ସାତାନରେ ବୋଳ ଏ ବୟସରେ ନା ମୋର କ'ଣ ହେଉଛି ମୁଁ କିଛି ମଧ୍ୟ ବୁଝିପାରୁନି ସତରେ ମା ଏ ବୁଝିପାରୁନ ନା ବାବା ନା ভালো ଆରେ ସଖୀ ହ୍ୟାଲୋ। ଦେଖ ନା ଏ ଉଦ୍ୟାନରେ ବହୁତ ବିଳମ୍ବ ହେଇଯାଉଛି ରେ ସାଙ୍ଗ ବର୍ତ୍ତମାନ ମତେ ନା ରାଜହଂସକୁ ଫେରିଯିବାର ସାଙ୍ଗ ଏ ସାଙ୍ଗ ହ୍ୟାଲୋ। ତାହେଲେ ମୁଁ ଯାଉଛି ହେଲା ଆଲିଆପା ଆଉ ଟିକେ ମସ୍ତି କର ମା ଏଇଠି ଏ ମା ସଞ୍ଜ ହେବା ପାଇଁ ବସିଲାଣି ଆଉ ତମକୁ ଥଣ୍ଡା ମଜା ଲାଗୁଛି ନାହିଁ ଆଲିଆପା ହ୍ୟାଲୋ ଆଜି ନା ଭାରି ମଜା ଆସିଛି ମା ସତୁରି ହଁ ଆଲେ ସଖୀ ମୋ ପ୍ରିୟ ସଖୀ ପରା ମୋ କଥା ମାନିଲ ଶୀଘ୍ର ରାଜହଂସକୁ ଫେରିଯିବା ନା ମା ଆମେ ଜମାରେ ଯିବୁନି ହେ ଭଗବାନ କାହିଁକି ତମେ ବୁଝୁନ ଯେ ଆଲେ ସାଙ୍ଗ ହଁ। ସଞ୍ଜ ହେବା ପାଇଁ ବସିଲାଣି ତମେ ତ ଜାଣିଛ ମୋ ପିତା ମତେ ଘରେ ନ ଦେଖିଲେ ଭାରି ବ୍ୟସ୍ତ ହେଇପଡ଼ନ୍ତି ହ୍ୟାଲୋ ଏ ସାଙ୍ଗ ହଁ ମୋ କଥା ମାନିଲ ନା ଲୋ ଅପା ଆମେ ଜମାରୁ ମାନିବୁନି ମା ବେଲ ବୁଡ଼ି ଗଲା ରେ